ኦሪት ዘኢያሱ ምዕራፍ 9። ወሶበ ሰምዑ ኵሎሙ ነገሥተ አሞሬዎን እለ ሀለዉ ማዕዶተ ዮርዳኖስ እለ ውስተ አድባር ወእለ ውስተ ገዳም ወእለ ውስተ ኵሉ ሐይቀ ባሕር ዐቢይ ወእለ ውስተ አንጢሊባኖን ወኬጤዮን ወከናኔዮን ወፌርዜዮን ወኤዌዮን ወአሞሬዮን ወጌርጌሴዮን ወኢያቡሴዮን ተጋብኡ ኅቡረ ከመ ይፅብእዎሙ ለኢያሱ ወለኵሉ እስራኤል። ወሰምዑ እለ ይነብሩ ውስተ ገባኦን ኵሎ ዘገብረ እግዚአብሔር ላዕለ ኢያሪኮ ወላዕለ ጋይ ወገብሩ እሙንቱሂ በጕሕሉት ወመጽኡ ሠኒቆሙ ወአስተዳሊዎሙ ወጾሩ መሳንቅቲሆሙ ብሉያተ ዲበ መታክፍቲሆሙ ዐዘቃተ ወይን ብሉያተ ወስጡጣተ ወጥቁባተ ወብቱክ ቶታነ አሣእኒሆሙ ወብሉይ አሣእኒሆሙ ወግቱት ውስተ እገሪሆሙ ወአልባሲሆሙኒ ብሉይ በላዕሌሆሙ ወኅብስተ ሥንቆሙኒ ይቡስ ወስሕቡብ። ወመጽኡ ኀበ ኢያሱ ወኀበ እስራኤል ውስተ ገልገላ ወይቤልዎሙ ለኢያሱ ወለኵሉ ደቂቀ እስራኤል እምርሑቅ ብሔር መጻእነ ወይእዜኒ ተማሐሉ ምስሌነ። ወይቤልዎሙ ደቂቀ እስራኤል ለኤዌዎናውያን እፎ ንትመሐል ምስሌክሙ መሐላ ዑቁ ዮጊ ቅሩባነ ትነብሩ። ወይቤልዎ ለኢያሱ ንሕነሰ አግብርቲከ እምርሑቅ ብሔር ንሕነ። ወይቤሎሙ እምአይቴ አንትሙ ወእምአይቴ መጻእክሙ? ወይቤልዎ እምርሑቅ ብሔር ጥቀ መጻእነ ንሕነ አግብርቲከ በስመ እግዚአብሔር አምላክከ እስመ ሰማዕነ ዘበእንቲአሁ ኵሎ ዘገብረ በግብፃውያን ወኵሎ ዘገብረ በክልኤቱ ነገሥተ አሞሬዎን እለ ይነብሩ ውስተ ማዕዶተ ዮርዳኖስ በሴዎን ንጉሠ ሐሴቦን ወበዐግ ንጉሠ ባሳን ዘይነብር ውስተ አስጣሮት ወውስተ ኤንድራይን። ወይቤሉነ ሊቃናቲነ ወኵሉ ሰብአ ብሔርነ ንሥኡ እንከ ሥንቀ ለፍኖት ወሑሩ ትትቀበልዎሙ ወበልዎሙ አግብርቲክሙ ንሕነ ወይእዜኒ ተማሐሉ ምስሌነ። ወናሁ ዝንቱ ኅብስትነ እንዘ ምዉቅ ውእቱ ነሣእናሁ እምአብያቲነ በዕለተ ወፃእነ ከመ ንምጻእ ኀቤክሙ ወይእዜሰ ነቅዘ ወየብሰ። ወዝንቱኒ ዝቀ ወይንነ ዘመላእናሁ ሐዲሰ ይእዜሰ ዐርቀ ወበልየ ወተሠጠ። ወዝንቱ አልባሲነ ወአሣእኒነ በልየ እስመ ጥቀ ርሑቅ ፍኖትነ። ወነሥኡ መኳንንት ሥንቆሙ ወይተስእሉ በኀበ እግዚአብሔር። ወገብረ ኢያሱ ሰላመ ምስሌሆሙ ወተማሐለ ምስሌሆሙ መሐላ ከመ ያድኅኖሙ። ወመሐሉ ሎሙ መላእክተ ተዓይን። ወእምድኅረ ሠሉስ መዋዕል እምድኅረ ተማሐሉ ምስሌሆሙ መሐላ ሰምዑ ከመ እምቅሩብ እሙንቱ ወከመ ኀቤሆሙ እሙንቱ ይነብሩ። ወግዕዙ ደቂቀ እስራኤል ወበጽሑ ውስተ አህጉሪሆሙ አመ ሣልስት ዕለት። እማንቱ አህጉሪሆሙ ገባኦን ወፋራን ወቤሮት ወኢያሪም። ወኢቀተልዎሙ ደቂቀ እስራኤል እስመ መሐሉ ሎሙ ኵሎሙ መላእክተ ተዓይን በእግዚአብሔር አምላከ እስራኤል። ወአንጐርጐሩ ኵሉ ተዓይኒሆሙ ለደቂቀ እስራኤል ላዕለ ኵሉ መላእክቲሆሙ። ወይቤልዎሙ ኵሉ መላእክቲሆሙ ለኵሉ ተዓይን ንሕነ መሐልነ ሎሙ በእግዚአብሔር አምላከ እስራኤል ወይእዜኒ ኢንክል ለኪፎቶሙ ወኢበምንትኒ። ወከመዝ ባሕቱ ንግበር ናሕይዎሙ ወንቅንዮሙ ወኢይከውን ላዕሌነ መንሱት በበይነ ዘመሐልነ ሎሙ። ወይቤልዎሙ መላእክት አሕየውናክሙ ወሤምናክሙ ትኅጥቡ ዕፀወ ወትቅድሑ ማየ ለኵሉ ተዓይን። ወከመዝ አዘዝዎሙ መላእክት። ወጸውዖሙ ኢያሱ ወይቤሎሙ፦ ለምንት ተሳለቅክሙ ላዕሌነ ወትቤሉነ ርሑቃን ንሕነ ጥቀ እምኔክሙ ወናሁ አንትሙ ትነብሩ ውስቴትነ ወይእዜኒ ርጉማነ ኩኑ ወኢይሠዐር እምኔክሙ ገብር ዘየሐጥብ ዕፀ ወዘይቀድሕ ማየ ለአምላኪየ ወሊተኒ። ወአውሥእዎ ወይቤልዎ፦ ዜና ዜነዉነ ኵሎ ዘይቤሎ እግዚአብሔር አምላክከ ለሙሴ ቍልዔሁ ከመ የሀበክሙ ዛተ ምድረ ወከመ ያጥፍአነ ለነ ወለኵሎሙ እለ ይነብሩ ውስቴታ እምቅድመ ገጽክሙ ወበበይነ ዝንቱ ገበርነ ዘንተ ነገረ። ወይእዜኒ ናሁ ንሕነ ውስተ እዴክሙ ዘከመ ፈቀድክሙ ወዘከመ ይኤድመክሙ ትረስዩነ ረስዩነ። ወአድኀኖሙ ኢያሱ በይእቲ ዕለት ወረሰዮሙ ከማሁ ሐጣብያነ ዕፀው ወሐዋርያነ ማይ ለምሥዋዐ እግዚአብሔር ወለኵሉ ተዓይን። ወበበይነ ዝንቱ ኮኑ ሰብአ ገባኦን ሐጣብያነ ዕፀው ወሐዋርያነ ማይ ለኵሉ ተዓይን ወለምሥዋዐ እግዚአብሔር እስከ ዛቲ ዕለት።